ສະບາຍດີຈ້າທຸກຄົນ, ມື້ນີ້ຄຳພອຍຊິພາມາທຳຕົ້ມຍຳປີກໄກ່ເດີຄ່ະ. ຊິມາເຮັດຕົ້ມຍຳປີກໄກ່ແຊບໆ ຄັ້ງແລກ, ບໍ່ເຄີຍເຮັດຈັກເທື່ອ. ຊິມາເຮັດເທື່ອນີ້ເປັນເທື່ອແລກເລີຍທຸກຄົນ. ບອກຕົງໆວ່າຄຳພອຍບໍ່ເຄີຍເຮັດອີ່ຫຼີ. ຊິມາເຮັດເທື່ອນີ້ເທື່ອແລກ ຄັ້ງແລກດ້ວຍນະ. ຊິແຊບຫຼືບໍ່ແຊບກໍມາລຸ້ນໄປນຳກັນຈ້າ. ທ້າຍທີ່ສຸດເຮົາກໍມາຕຽມເຄື່ອງກ່ອນເລີຍ, ຫຼັງຈາກທີ່ຄຳພອຍນັ້ນໄປຊື້ປີກໄກ່ໄວ້ຕັ້ງແຕ່ເວັນແລ້ວ ກໍເລີຍແວະເຂົ້າມາເອົາເຄື່ອງຕົ້ມຍຳຢູ່ນາເລີຍລະກັນ ເພື່ອຊິຕ້ອງປະຢັດຄ່າຊື້ລົງໄປນະທຸກຄົນ. ໃນສວນຄຳພອຍນີ້ ໃນສວນທີ່ອີ່ແມ່ປູກໄວ້ກໍມີຂ່າ ຫົວຊຽງໄຄ ຂ່າກໍຂຸດເອົາ ກໍຈັ່ງແມ່ນນ້ອຍຂ່າກັນເນາະ. ເອົາຫົວຊຽງໄຄ ແລ້ວກໍຂ່າ ໃບມະຂູດ ໃບມະຂູດກໍມີນະ ແລ້ວກໍມີຂ່າ ຕະໄຄ ອໍ ຂ່າ ຫົວຊຽງໄຄ ໃບມະຂູດ ແມ່ນ ນີ້ເລີຍ. ເຮົາກໍກົ້ນໆເອົາ ເອົາແຕ່ພໍໃຊ້ກໍພໍທຸກຄົນ. ຄັນເອົາໄປເມືອໄວ້ມັນກໍຫ່ຽວລ້າໆນະ. ເບິ່ງສຽມວິທີຂຸດຂອງຄຳພອຍກັນແນວນີ້ເລີຍທຸກຄົນ. ເບິ່ງ ເຈົ້າເບິ່ງເດີວ່າຊິມີຫົວບໍ່ ຝົນຈະຫຼຸບ ຈົນກວ່າຊິໄດ້ ແມ່ນອີ່ແມ່ຫາກະປູກບໍ່ຈັກແລ້ວທຸກຄົນ. ແຕ່ຫົວກໍແທບຊິບໍ່ມີເລີຍ. ແຖມຝົນບໍ່ຕົກກໍໃກ້ຊິຕາຍແລ້ວເນາະ. ຫາກະປູກລ້າໆກໍຕາຍ. ມັນແມ່ນຂ່າຢູ່ບໍ່? ຂ້ອຍກໍສົງໄສຢູ່. ໃຫ້ເຂົາເຈົ້າດົມນຳອີກ. ອ້າວ ດົມນຳແດ່ວ່າຊັ້ນ. ແມ່ນຢູ່ບໍ່ຂ່ານະ? ສະຫຼຸບວ່າຄົນນັ້ນທີ່ດົມມັນບອກວ່າບໍ່ແມ່ນນະ. ຂ້ອຍກໍຂຸດລອງເບິ່ງ ຜົນສຸດທ້າຍກໍແມ່ນຫົວຂ່າອີ່ຫຼີທຸກຄົນ. ແມ່ນຫົວຂ່າອີ່ຫຼີລໍພຸ້ນນະ. ເປັນໃນທີ່ສຸດກໍໄດ້ມາຢ່າງຫົວໜຶ່ງ. ຊິແຊບຢູ່ບໍ່ ຕົ້ມຍຳມັນປີກໄກ່ຂ້ອຍນີ້ທຸກຄົນເອີຍ. ຕົ້ມຍຳປີກໄກ່ກິນກັບເຂົ້າໜຽວມັນເຂົ້າກັນຢູ່ບໍ່ທຸກຄົນ? ຫຼືວ່າມັນຕ້ອງກິນກັບເຂົ້າສວຍ? ຖ້າວ່າກິນກັບເຂົ້າເຈົ້າ ບ້ານຂ້ອຍບັດບໍ່ມີເຂົ້າເຈົ້າບາດນີ້ ເພາະວ່າບ້ານຂ້ອຍເຂົາເຈົ້າປູກແຕ່ເຂົ້າໜຽວກັນຫັ້ນນະທຸກຄົນ. ໃນເຮືອນຂ້ອຍຫັ້ນນະ ຂ້ອຍບໍ່ໄດ້ກ່ຽວວ່າບ້ານອື່ນນະ ໃນເຮືອນຫັ້ນນະ ໝາຍເຖິງເຮືອນລະກັນ ເພາະວ່າຢູ່ປະເທດລາວເຮົາໜ້າຊິມັກເວົ້າເຖິງເຮືອນເນາະ ເຮືອນຕໍ່ບຸກຄົນກໍຄືເຮືອນຂ້ອຍນະ. ເຂົາເຈົ້າປູກແຕ່ເຂົ້າໜຽວກັນທຸກຄົນເອີຍ ເຂົາເຈົ້າປູກແຕ່ເຂົ້າໜຽວກັນ. ເບິ່ງເດີ ຂ້ອຍຕອນນີ້ກໍຫຼັງຈາກທີ່ເອົາຂ່າຫົວຊຽງໄຄໃສ່ແລ້ວ ກໍມາເກັບມະເຂືອກັນລອງເບິ່ງທຸກຄົນ. ເກັບມາກິນກັບແຈ່ວລອງເບິ່ງ ຫຼືວ່າຊິເອົາມາລວກກໍໄດ້ ມາຕົ້ມລາກກິນກັບເຂົ້າໜຽວແຊບໆ. ຢູ່ຈົນກວ່າຊິຫາໄດ້ ມີຢູ່ບໍ່ມະເຂືອກໍໄດ້. ພິກກໍມີຢູ່ ແຕ່ພິກສວນນີ້ບໍ່ຄ່ອຍເປັນນະທຸກຄົນ ຫຼືວ່າຝົນບໍ່ຕົກຫ້າມເບາະ. ແຕ່ວ່າຕົ້ນມະເຂືອນີ້ຂຽວໆ ເບິ່ງນີ້ ປາດໂທ້ ມີຫຼານເອີ້ນບອກວ່າ ຢ່າຫວັ່ນ ລະວັງບົ້ງຂະເຫຼັນເດີ ຫຼານວ່າ. ຊິມີບົ້ງຂະເຫຼັນຢູ່ບໍ່? ກໍຄືຊິບໍ່ມີ ຄືວ່າໃບຕອງມັນບໍ່ໄດ້ມີລອຍກິນເລີຍນະທຸກຄົນ. ໃບມະເຂືອນະ ຄືບໍ່ເຫັນມີລອຍກິນລອຍກັດຫຍັງເລີຍນະ ຫຼືວ່າມັນຊິມີຢູ່ບໍ່? ເຈົ້າວ່າຈັ່ງໃດ? ເບິ່ງ ຂ້ອຍກໍຫາບົນກົ້ນສຸກຢູ່ທຸກຄົນ. ຂ້ອຍຮູ້ວິທີຫາມະເຂືອແລ້ວ ມັນຕ້ອງກົ້ມຫາຄັກໆນະ ເພາະວ່າໃບມັນຫຼາຍກວ່າໝາກອີ່ຫຼີທຸກຄົນ. ເບິ່ງໃບມັນຫຼາຍໆ ໃບມະເຂືອນີ້ ຈົນກວ່າຊິຫາໄດ້ໝາກໜຶ່ງ. ຕອນແລກແມ່ບອກວ່າ ມະເຂືອຫຼາຍບໍ່ຫຼາຍ ພັດພໍຂ້ອຍມາຫາເບິ່ງ ບໍ່ເຫັນຊິມີເລີຍ. ເບິ່ງແດ່ເຈົ້າ ຕ້ອງຫາເບິ່ງແນວນີ້ ໃບມັນປິດອີ່ຫຼີທຸກຄົນ. ມັນຕ້ອງປືດເບິ່ງຄັກໆຫັ້ນນະ ຕ້ອງປືດຫາເບິ່ງ. ແຕ່ຂ້ອຍກໍຢ້ານບົ້ງຂະເຫຼັນອີກ ເພາະວ່າຫຼານຂ້ອຍບອກວ່າ ລະວັງບົ້ງຂະເຫຼັນເດີ ນາງຕະໂກນມານະ ກໍຢ້ານອີກ. ໂອ້ຍ ຈົນກວ່າຊິໄດ້ໝາກໜຶ່ງ ໂອ້ຍ ມາຫານີ້ກໍຍາກເນາະ ບັດນີ້ ປານນັ້ນຊິໃຫ້ປູກ ປູກຊິສົງໄສຊິຍາກກວ່າລະຊັ້ນ. ເອົາ ທຸກຄົນ ອັນນີ້ກໍແຖວນາບ້ານຂ້ອຍຊື່ ນາຂ້ອຍ ນາໜອງຄຳພາທຸກຄົນ ເປັນນາໜອງຄຳພາທີ່ຂຶ້ນຊື່. ທີ່ຈິງອະ ເຂົາຊື່ວ່ານາໜອງຄຳພາເດ້ ແຕ່ທີ່ຈິງບໍ່ຮູ້ວ່າມັນມີຄຳອີ່ຫຼີຫຼືບໍ່ນະ. ແຕ່ຊື່ນາໜອງຄຳພາແນວນີ້ ມີໃຜເຄີຍໄດ້ຍິນບໍ່? ຄັນແຖວບ້ານຂ້ອຍນະຊິຮູ້ຈັກກັນຫຼາຍຄົນຢູ່ ແຕ່ວ່າຄັນບ້ານອື່ນເຂົາເຈົ້າກໍບໍ່ຮູ້ແຫຼະເນາະ. ຊື່ນາໜອງຄຳພາ ເປັນໜອງນ້ຳ ມັນບໍ່ແມ່ນໜອງນ້ຳທີ່ຊິຢູ່ຕະຫຼອດປີ ຕະຫຼອດປີນະທຸກຄົນ ຄືແບບຍາມແລ້ງກໍນ້ຳແຫ້ງ ຫາຂອດຂຽດຂອດກົບໄດ້ປົກກະຕິ. ຄັນຊິວ່າມີຄຳບໍ່ ກໍບໍ່ມີດອກ ເປັນແຄ່ຊື່ຊື່ໆເດີທຸກຄົນເອີຍ. ອັນນີ້ກໍມະເຂືອຄືນຈົນສຸກຖິ້ມຊື່ໆ ແມ່ຂ້ອຍວ່າ ມີໃຜເກັບໄປ. ນີ້ຕົ້ນໝາກພິກກໍບໍ່ມີໝາກຈັກໝາກ ຊິເກັບໝາກພິກໄປນຳກໍບໍ່ມີໝາກເລີຍຈັກໝາກ. ບາຍບາຍ ເຈີກັນຄລິບທຳນະຄະທຸກຄົນ. ຊິເຮັດລອງເບິ່ງເປັນຄັ້ງແລກ ທີ່ເຮັດແຊບບໍ່ແຊບ ຖ້າເບິ່ງນຳກັນ. ຕອນນີ້ເຮົາກໍໄດ້ເກັບຕຽມຂອງເສັດແລ້ວ ແລ້ວກໍຕຽມຕົວເມືອເຮືອນກັນດີກວ່າ. ຊິມາຊວນອີ່ພໍ່ອີ່ແມ່ເມືອບ້ານ ສະຫຼຸບສຸດແລ້ວກໍຊິນອນນາ ສະຫຼຸບຊິເຮັດໃຫ້ໃຜກິນນີ້ນະ. ຊິເຮັດກິນກັບນ້ອງກັບເອື້ອຍກັບຫຼານສອງຄົນບໍ່ວ່າຊັ້ນ. ອັນນັ້ນກໍຄືຖຽງນານະທຸກຄົນ ຖຽງນາ ເວລາເຮົາມາເຮັດນາ ເຮົາກໍຊິມານອນຢູ່ນີ້. ອັນນີ້ຄືຖຽງນາ ສຳລັບບ້ານຂອງນ້ອງພອຍກໍຊິມີຖຽງນາແບບເອົາໄວ້ມານອນ ເວລາເຮົາມາເຮັດເຂົ້າບ່າຍໆ ຈ້າ.